ໄທຂອງເຮົານີ້ລ້າຫຼັງ ລ້າຫຼັງ ສປປ ລາວນະ ເພາະວ່າທີ່ນີ້ປອດ ພ.ລ.ບ. ການພະນັນແລ້ວ ຕູ້ໂດຍພີ່ລຸດຂີດນະ. ສະຫວັດດີຄັບ ສະຫວັດດີເພື່ອນໆຊາວສອຄິວທຸກທ່ານນະຄັບ. ວັນນີ້ຜົມໄດ້ມີໂອກາດມາທ່ຽວທີ່ປະເທດ ສປປ ລາວ ນະ ປະເທດເພື່ອນບ້ານ ແລ້ວມາເຫັນຄລັບສະນຸກເກີຄັບ ເປັນຄລັບສະນຸກເກີ ເອເປັກ ພຣີມຽມ ສະນຸກເກີຄລັບ. ໂອ້ໂຫ ຕ້ອງບອກວ່າທີ່ນີ້ຍິ່ງໃຫຍ່ອະລັງການມາກ ຢູ່ໃກ້ກັບທີ່ເມືອງໄທນິດດຽວເອງ ຫ່າງກັນນິດດຽວ ຕິດກັບຊາຍແດນໄທ ມາຈາກໜອງຄາຍນະຄັບ. ດຽວເຮົາໄປຊົມບັນຍາກາດຂ້າງໃນກັນດີກວ່າ. ນີ້ ລິມຖະໜົນເລີຍ. ໄປຂ້າງໃນ. ຄລັບສະນຸກເກີທີ່ນີ້ມີກີ່ຕົວນະຄັບ ລອງເຂົ້າໄປດູກັນ. ໂອ້ຍ ເປັນໄງນະ? ເອເປັກ ສະນຸກເກີຄັບທີ່ນີ້. ບອກວ່າທີ່ນີ້ເນີ້ຍ ມີໂຕະສະນຸກເກີທີ່ໃຫຍ່ອັນດັບໜຶ່ງຂອງ ສປປ ລາວ ເລີຍນະ ເພິ່ງຈະເປີດໄດ້ໄມ່ນານ. ມາດູຂ້າງໃນກັນ. ໂອ້ໂຫ ນີ້ ເຈີຜູ້ບໍລິຫານທີ່ນີ້ພໍດີຄັບ ພີ່ລິຂິດນະຄັບ ເປັນນາຍົກສະມາຄົມກິລາສະນຸກເກີບິນລຽດນະຄັບ ທີ່ ສປປ ລາວ ນະຄັບ. ສະຫວັດດີຄັບພີ່ລິຂິດ. ສະຫວັດດີຄັບ ສະຫວັດດີຄັບ. ໂອ້ໂຫ ສະບາຍດີ. ສະບາຍດີ. ຖ້າເປັນພາສາສະຫວັດດີຂອງປະເທດລາວກໍເປັນສະບາຍດີ ສະບາຍດີ ສະບາຍດີ ສະບາຍດີ. ຄລັບນີ້ເພິ່ງເປີດໄດ້ໄມ່ນານ ເອເປັກ. ສຳລັບເອເປັກ ສະນຸກເກີຄລັບຂອງເຮົາເນີ້ຍ ຫາກໍເປີດໄດ້ປະມານ 1 ເດືອນເນາະ. 1 ເດືອນ. ຫາກໍເປີດໄດ້ເດືອນໜຶ່ງ. ໃໝ່ໆເລີຍ. ໃໝ່ໆເລີຍ ອັນນີ້ໃໝ່ໆເລີຍ ເພາະວ່າຈຸດປະສົງກໍຄືຜັກດັນກິລາວົງການຄິວສະປອດໃນລາວເນາະ. ຄັບ ຄັບ. ຜັກດັນໃຫ້ນັກກິລາມີສະຖານທີ່ທີ່ດີ ມີໂຕະຝຶກຊ້ອມທີ່ໄດ້ມາດຕະຖານລະດັບໂລກເນາະ. ເປັນອາຄາເດມີດ້ວຍ. ເປັນອາຄາເດມີຂອງສະຫະພັນກິລາບິນລຽດສະນຸກເກີແຫ່ງຊາດລາວດ້ວຍ. ຄັບ. ນະ ຕົວນີ້. ໂອ້ ເພາະວ່າເຊິ່ງເຮົາສ້າງຂຶ້ນມານີ້ເພື່ອໃຫ້ນັກກິລາໄດ້ມີອຸປະກອນຝຶກຊ້ອມທີ່ໄດ້ມາດຕະຖານ ຄັບ ລະດັບສູງເນາະ. ເຊິ່ງຢູ່ນີ້ກໍຈະໃຊ້ເປັນບ່ອນຝຶກຊ້ອມ ຄັບ ເປີດໃຫ້ບໍລິການໄປນຳ ແລ້ວກໍເປັນສະຖານທີ່ແຂ່ງຂັນເນາະ. ເປັນສະຖານທີ່ແຂ່ງຂັນດ້ວຍ. ແມ່ນລະ ເຊິ່ງໄວໆນີ້ກໍມີແຜນຈະຈັດແຂ່ງຂັນ. ມີແຜນຈະຈັດແຂ່ງຂັນດ້ວຍ. ດຽວຈະໄດ້ເຊີນ ນັກກິລາ ອ້າຍໆນ້ອງໆຝັ່ງໄທ ນັກກິລາເພື່ອນບ້ານ ມາຈອຍກັນ. ຄັບ ນັກກິລາທີ່ນີ້ກໍມີທີ່ ສຳລັບນັກກິລາທີມຊາດຢູ່ນີ້ນີ້ ຖືວ່າເປັນຂວັນໃຈນັກສະນຸກເກີໃນປະເທດລາວເລີຍ ກໍຄື ຄັບ ໜຶ່ງ ມຸກດາຫານ. ໜຶ່ງ ມຸກດາຫານ ຫຼືວ່າ ຂີ້ກ້ຽມ. ຫຼືວ່າຂີ້ກ້ຽມເນາະ. ຄົນໄທກໍຮູ້ຈັກກັນດີ. ສິດທິເດດ ສັກບຽງ ຄັບ ຊື່ລາວເນາະ. ມີດີກຣີແຊມ ດີກຣີແຊມຊີເກມ ຫຼຽນຄຳຊີເກມປະຫວັດສາດຂອງວົງການສະນຸກເກີລາວ. ຄັບ ເນາະ ເປັນບຸກຄົນທີ່ປຸກກະແສເນາະ ປຸກກະແສໃຫ້ສະນຸກເກີໃນລາວນີ້ນະ ຄັບ ໃຫ້ມີຄວາມສົນໃຈຫຼາຍຂຶ້ນເນາະ. ແຕ່ວ່າໃນສະໄໝທີ່ໜຶ່ງ ເມືອງລາວຫັ້ນເປັນແຊມຊີເກມຫັ້ນນະເນາະ. ຄັບ ໃນປີ 2017 ຊີເກມທີ່ມາເລເຊຍເນາະ. ຕອນນັ້ນສະຖານະການວົງການສະນຸກເກີໃນລາວຍັງຍາກຢູ່. ຍັງຍາກຢູ່. ບ່ອນທີ່ວ່າມັນຍັງຕິດບັນຫາເລື່ອງການພະນັນເນາະ ເປັນແຫຼ່ງມົ້ວສຸມ ອີ່ຫຍັງຕ່າງໆຫັ້ນນະເນາະ ມັນເລີຍເຮັດໃຫ້ການປຸກປັ້ນນັກກິລານີ້ຢູ່ໃນລາວເຮົານີ້ມັນຍາກຂຶ້ນ. ຫຼືວ່າຖ້າເປັນພາສາກໍຄື ຍັງໄມ່ພົ້ນ ພ.ລ.ບ. ການພະນັນ. ຍັງບໍ່ພົ້ນ ພ.ລ.ບ. ການພະນັນເທື່ອເນາະ. ຄັບ ແລະທາງຄະນະບໍລິຫານງານທີ່ນຳໂດຍຂ້າພະເຈົ້ານີ້ເນາະ ຄັບ ກະຕໍ່ສູ້ເພື່ອຜັກດັນໃຫ້ກິລານີ້ເປັນກິລາຈິງໆ ຄັບ ເນາະ ເປັນກິລາຈິງໆ ໃຫ້ສັງຄົມຮັບຮູ້ວ່າກິລານີ້ບໍ່ແມ່ນການພະນັນ. ຄັບ ຄັບ ກິລານີ້ຄືເປັນກິລາເນາະ ເຮົາຍັງບໍ່ໄດ້ມີນັກກິລາອາຊີບເນາະ. ອໍ ຂົນລຸກ. ແຕ່ເຮົາກໍຍັງອ້າງອີງເຖິງປະເທດໄທເນາະ. ຄັບ ເຊິ່ງ ຄັບ ຫຼາຍໆຄົນກໍມີ ທົ່ວທຸກປະເທດເອເຊຍກໍມີ ຄັບ ພີ່ຕອງ ສິດສອຍ ເປັນໄອດອລຢູ່ແລ້ວ ສຳລັບຄົນທີ່ຫຼິ້ນວົງການ ບໍ່ແມ່ນແຕ່ໃນວົງການສະນຸກເກີ ບໍ່ແມ່ນແຕ່ຢູ່ໃນເມືອງໄທ. ຄັບ ທັງລາວ ມາເລເຊຍ ພະມ້າ ກຳປູເຈຍ ຫຍັງຕ່າງໆ ກໍມີພີ່ຕອງເປັນໄອດອລຢູ່ແລ້ວ. ຄັບ ສະນັ້ນແລ້ວເຮົາກໍອ້າງອີງເຖິງຕົວນີ້ວ່າ ເຮັດຈັ່ງໃດເນາະ ເຮົາຈຶ່ງຊິມີນັກກິລາໄປໄດ້ໄກກວ່ານີ້ ຄັບ ເນາະ ກໍເລີຍວ່າຕໍ່ສູ້ ໃຊ້ເວລາຕໍ່ສູ້ໄປປີກວ່າໆເນາະ ໂດຍການທີ່ສ້າງສະຖານທີ່ໃຫ້ທາງຜູ້ໃຫຍ່ເພິ່ນເຫັນວ່າ ຄັບ ຄັບສະນຸກເກີນີ້ນະ ປອດຢາສູບ ໄມ່ມີສູບບຸຫຼີ່ ບໍ່ໃຫ້ສູບຢາ ຄັບ ຄັບ ເປັນສະຖານທີ່ປອດໄພ ປອດໄພ ບໍ່ມີການພະນັນ ບໍ່ມີສິ່ງທີ່ຍົວະຍວນຈິດໃຈ ຫຼືວ່າ ຄັບ ບໍ່ມີສິ່ງທີ່ເຮັດໃຫ້ເດັກນ້ອຍໃຈແຕກ ແລະກໍເລີຍໃຫ້ເພິ່ນມາເຫັນວ່າສະຖານທີ່ຄັບສະນຸກເກີນີ້ ເຮົາຈະນອກຈາກຫຼິ້ນກິລາແລ້ວ ກໍມີການມາກິນເຂົ້າກິນກາເຟໄດ້. ສະນັ້ນແລ້ວທາງຜູ້ໃຫຍ່ເພິ່ນເຫັນ ໂອ້ ໂອເຄ ຄັບ ເມື່ອພາບລັກມັນເປັນມາແບບນີ້ ເພິ່ນກໍໃຫ້ເປັນກິລານະ ມັນກໍເລີຍວ່າເຮັດໃຫ້ມີນ້ອງໆເຍົາວະຊົນ ອາຍຸບໍ່ຮອດ 18 ດ້ວຍຊ້ຳ ເຂົ້າມາໃຊ້ບໍລິການຫັ້ນນະ. ມັນກະ ດຽວນີ້ເຮົາກໍມີນັກກິລາ ນອກຈາກໜຶ່ງມຸກດາຫານແລ້ວ ເຮົາກໍຍັງມີນັກກິລາທີ່ເກີດຂຶ້ນໃໝ່ ບໍ່ວ່າຈະເປັນຄອນບັນ ນົກຄອນຫວັນ ຄອນຫວັນແດງນ້ອຍ ຄອນຫວັນແດງນ້ອຍ ຈັ່ງຊີ້ນະ ຊ້າງ ສປປ ລາວ ທີ່ເຂົາເຂົ້າມາຝຶກຊ້ອມໃນທີມຊາດເຮົາ ຄັບ ຄັບ ໂດຍ ນັ້ນແຫຼະ ຕ້ອງບອກວ່າເມືອງໄທຂອງເຮົາເນີ້ຍລ້າຫຼັງ ລ້າຫຼັງ ສປປ ລາວນະ ເພາະວ່າທີ່ນີ້ປອດ ພ.ລ.ບ. ການພະນັນແລ້ວ ສູ້ໂດຍພີ່ລິຂິດນະ ໂດຍ ໃຫ້ພົ້ນຈາກການພະນັນ ແລ້ວກໍເປີດຄັບສະນຸກເກີໄດ້ຢ່າງສະບາຍໃຈ ສາມາດ ແມ່ນ ເຍົາວະຊົນສາມາດເຂົ້າມາໃຊ້ບໍລິການໄດ້ທີ່ນີ້ໄດ້ແບບສະບາຍໃຈ ແມ່ນ ສະບາຍໃຈ ຄັບ ເຍົາວະຊົນກໍເຂົ້າມາຝຶກຊ້ອມ ເຮົາກໍ ຄັບ ເອົາມາໃຫ້ມາຝຶກຊ້ອມສອນເຍົາວະຊົນ. ຕອນນີ້ ອັນນີ້ກໍອາຍຸແຄ່ 11 12 ປີ ກໍເຂົ້າມາຝຶກຊ້ອມໄດ້ ຄັບ ເພື່ອເຮົາຈະໄດ້ປຸກປັ້ນນັກກິລາຫຼາຍຂຶ້ນ. ໄປດູຂ້າງໃນດີກວ່າ ມີທັງໝົດກີ່ຕົວພີ່? ທີ່ນີ້ ຢູ່ນີ້ເຮົາເລືອກໃຊ້ໂຕສະຕາຊິງປາຍ ຊິງປາຍ ທັງໝົດເຈັດໂຕເນາະ ແລ້ວກໍໂຕຊິນເຈຍທັງໝົດຫ້າໂຕເນາະ. ໂຕສະຕາຊິງປາຍນີ້ຄືເຮົາຮູ້ນະ ອັນນີ້ເປັນມາດຕະຖານທີ່ໃຊ້ແຂ່ງລະດັບເອເຊຍເນາະ. ແລ້ວພີ່ເປັນຕົວແທນຈຳໜ່າຍທີ່ນີ້ດ້ວຍ ແມ່ນ ໜຶ່ງດຽວ. ນອກຈາກທີ່ຂ້າພະເຈົ້າເປັນປະທານສະຫະພັນກິລາບິລຽດສະນຸກເກີແຫ່ງຊາດລາວເນາະ ຂ້າພະເຈົ້າ ຄັບ ມີບໍລິສັດຂາເຂົ້າຂາອອກທີ່ນຳເຂົ້າໂຕສະຕາຊິງປາຍພຽງຜູ້ດຽວໃນປະເທດລາວ. ນຳເຂົ້າ ນຳເຂົ້າເອງນະ ນຳເຂົ້າມາເອງນະ ໂດຍ ສຳລັບ ນຳເຂົ້າເອງ ປະຊາຊົນທີ່ເປັນຊາວ ສປປ ລາວ ສາມາດຕິດຕໍ່ ຕິດຕໍ່ມາ ປະສານງານມາໄດ້ ປະສານງານໄດ້ ແລະ ອີກຢ່າງໜຶ່ງ ເຮົານຳເຂົ້າ ເຮົາເລືອກທີ່ຈະນຳເຂົ້າເອງ ເນື່ອງຈາກວ່າຢາກໃຊ້ສິດຂອງສະຫະພັນແຫ່ງຊາດ ຄັບ ສັ່ງຊື້ໃນລາຄາທີ່ຖືກເນາະ ນັກກິລາຈະໄດ້ໃຊ້ໂຕະທີ່ໄດ້ມາດຕະຖານລະດັບສາກົນ ຄັບ ແລະ ຢູ່ໃນວົງເງິນທີ່ຖືກ ຄັບ ຖືກທີ່ນັກກິລາບໍ່ສາມາດຊື້ຂາຍກັນໄດ້ເນາະ. ຄັບ ຄືຍົກຕົວຢ່າງໂຕ S106 ນີ້ ປົກກະຕິໃນເມືອງໄທກໍບໍ່ຕ່ຳກວ່າ 350,000 ຫາ 400,000 ບາດ ຕໍ່ໂຕເນາະ. ຄັບ ແຕ່ວ່າຢູ່ລາວນີ້ເຮົານຳເຂົ້າພຽງແຕ່ 225,000 ຖືກກວ່າເຄິ່ງ. ນັ້ນແຫຼະ ກໍເພື່ອຜັກດັນໃຫ້ນັກກິລາມາໃຊ້ ລູກສະນຸກ ລູກສະນຸກເກີນີ້ກໍເປັນລູກອາລາມິດ 1G ນະ. ແມ່ນ 1G ລູກໜັກ ອາລາມິດ 1G ອັນນີ້ທີ່ເປັນລູກທົວນາເມັນທີ່ໃຊ້ແຂ່ງລະດັບໂລກຢູ່ແລ້ວ. ຄັບ ຄັບ ເພື່ອນັກສະນຸກເກີເຂົາເຈົ້າກໍຈະຮູ້ຢູ່ແລ້ວວ່າອັນນີ້ຖືວ່າເປັນລູກທີ່ໄດ້ມາດຕະຖານທີ່ສຸດ. ຄັບ ແລ້ວກໍໃນຍຸກນີ້ແຫຼະ ຜ້າສັກກະຫຼາດ ຜ້າສັກກະຫຼາດ ແຮນສະປອດ ແຮນສະປອດ ທີ່ໃຊ້ໃນທົວ. ອໍ ທີ່ໃຊ້ຕົວດຽວກັບທີ່ແຂ່ງ. ຄັບ ທົວລ່າສຸດນີ້ F1 F1 F ນະຄອນນາຍົກ ທີ່ສຸດເລີຍ. ບອກເລີຍວ່າ F1 ນີ້ເປັນ ໃນຍຸກນີ້ຖືວ່າເຮັດໃຫ້ກະແສທາງສະນຸກເກີ ສະນຸກເກີ ບໍ່ວ່າຈະໃນໄທ ຫຼື ໃນລາວເນາະ ຄົນລາວກໍຖືວ່າໃນວົງການສະນຸກເກີ 90% ໄປເຊຍ F1 ໃຫ້ໄດ້ເປັນແຊ້ມເມື່ອວານນີ້. ຄັບ ເນາະ ແລ້ວກໍຄົນກໍຫັນມາສົນໃຈສະນຸກເກີຫຼາຍຂຶ້ນຕອນນີ້. ມີເຕົາລີດດ້ວຍ ນີ້ມີເຕົາລີດ ໄປດູຂ້າງໃນ. ເນີ້ຍ ສະນຸກເກີມີ 12 ຕົວ. ແມ່ນ ສະນຸກເກີມີ 12 ຕົວ ແລ້ວກໍ ມີນີ້ໂຕະພູດ້ວຍ ອາເມລິກັນພູສອງໂຕ. ອາເມລິກັນພູສອງຕົວ. ເຂົ້າມາ ເພາະວ່າຢູ່ລາວຍັງບໍ່ເປັນທີ່ນິຍົມ ຄັບ ຫຼາຍປານໃດ ກໍເລີຍວ່າເອົາເຂົ້າມາໃຫ້ນັກກິລາທີມຊາດໄດ້ຊ້ອມ. ນີ້ໃຄເບື່ອສະນຸກເກີ ເລ່ນອາເມລິກັນພູ ຫຼືວ່າພູອາເມລິກາເນີ້ຍ ກໍສາມາດເລ່ນໄດ້. ໂຕະກໍເປັນໂຕະຂອງຊິງປາຍ ມາດຕະຖານນະ. ໂອ້ ທຳໄມໄມ່ໄປຕັ້ງແຖວບ້ານເຮົາບ້າງນະ ໃກ້ໆ. ແລ້ວກໍມີຫ້ອງວີ ຫ້ອງ VIP ສຳລັບນັກກິລາທີ່ຢາກຝຶກຊ້ອມເປັນສ່ວນໂຕເນາະ. ສ່ວນຫຼາຍຈະເປັນນັກກິລາທີມຊາດທີ່ເຂົາເຈົ້າມາໃຊ້ ແລ້ວກໍລູກຄ້າທີ່ຕ້ອງການຄວາມເປັນສ່ວນໂຕ ຄັບ ກໍຈະມາໃຊ້ຢູ່ໃນຫ້ອງ VIP ນີ້. ອ່ະ ທຸກຄົນ ຖ້າໃຄໄດ້ມາທ່ຽວທີ່ ສປປ ລາວນະ ກໍຢາກຈະແນະນຳ ເຊີນຊວນເລີຍເນາະ ຖ້ານັກກິລາທາງຝັ່ງໄທ ຫຼືວ່າອ້າຍນ້ອງຢູ່ລາວໆ ຢາກມາເຫັນຄລິບນີ້ ກໍເຫັນໂຕນີ້ ກໍຢາກໃຫ້ເຊີນຊວນເຂົ້າມາ ຄັບ ລອງເບິ່ງວ່າສະຖານທີ່ສະໜາມແຂ່ງຂັນ ຫຼືວ່າໂຕທີ່ໄດ້ມາດຕະຖານລະດັບໂລກເປັນແບບໃດເນາະ. ຄັບ ສະຖານທີ່ເຮົາ ສະໂມສອນ Apex Snooker Club ຂອງເຮົາກໍຕັ້ງຢູ່ບ້ານນາເລົ່າເນາະ ໃກ້ໆກັບຕະຫຼາດໜອງໜ້ຽວເນາະ ຫ່າງຈາກຕະຫຼາດໜອງໜ້ຽວປະມານ 150 ແມັດ. ຄັບ ໃກ້ໆກັນເລີຍ ແຄມທາງໃຫຍ່ເລີຍເນາະ ຕິດຖະໜົນໃຫຍ່ເລີຍ ເນາະ. ສຳລັບອ້າຍນ້ອງຝັ່ງໄທທີ່ຢາກມາຝຶກຊ້ອມເນາະ ນັກກິລາຝັ່ງໄທນະ ຖ້າໄດ້ມາຢ້ຽມຢາມຝັ່ງລາວ ມາຊ້ອມຢູ່ນີ້ໄດ້ເລີຍ. ຄັບ ມາຊ້ອມຢູ່ນີ້ໄດ້ເລີຍ. ດຽວຈັດແຂ່ງເລັວໆນີ້. ຈັດແຂ່ງເລັວໆນີ້ ຕ້ອງໄດ້ເຊີນມືທັອບໆມາແລ້ວ. ຄັບ ໂດຍສະເພາະຕອງມັດຊູຊິ ນີ້. ມີໂອກາດຜົມມາທ່ຽວແນ່ນອນ. ຂອບຄຸນມາກຄັບ. ເຮີ້ຍ ເປີດມືວ່ະ. ໂອ້ຍ ກໍຝາກດ້ວຍນະ ທີ່ນີ້ Apex Snooker Club ຢູ່ຕະຫຼາດ ຕະຫຼາດໜອງໜ້ຽວ ຕະຫຼາດໜອງໜ້ຽວ ໃກ້ໆກັນ ໃກ້ໆກັບຕະຫຼາດໜອງໜ້ຽວ. ຝາກດ້ວຍ ຝາກດ້ວຍ ໃຄມາທ່ຽວ ມາແວະວຽນ ສະນຸກເກີຊົ່ວໂມງເທົ່າໃດ ພີ່ລິກິດ? ຕອນນີ້ນີ້ລາຄາເຮົາຕັ້ງຢູ່ ສຳລັບໂຕສະຕາຊິງປາຍນີ້ 160,000 ກີບຕໍ່ຊົ່ວໂມງເນາະ. ຄັບ ຕົກ ລາຄາຕົກປະມານ 250 ບາດ. 250 ບາດ ນະ. ສ່ວນໂຕຊິນເຈຍເຮົາຕັ້ງຢູ່ 130,000 ກີບ ຄັບ ຕໍ່ຊົ່ວໂມງກໍຄື 200 ບາດເນາະ. 200 ຫ້ອງ VIP ຫ້ອງ VIP 400 ບາດຕໍ່ຊົ່ວໂມງ. ຄັບ ໂດຍ ພູ ພູ 250 ບາດ ຄັບ ຕໍ່ຊົ່ວໂມງ. ຄັບ ມາທ່ຽວນະ ຜ່ານມາ ມາທ່ຽວ ແວະມາຫາ ຜ່ານມາກໍມາແວະ ພີ່ລິກິດ ແວະໄດ້ ຄັບ ໄວໆນີ້ກະ ຖ້າມີຈັດແຂ່ງໄວໆນີ້ກະຊິແຈ້ງໄປທາງເພຈເຟສບຸກ ຄັບ ຂອງສະຫະພັນແຫ່ງຊາດ ແລ້ວກະເພຈຂອງຕອງມັດຊູຊິ. ດຽວຜົມແຊໄວ້ໜ້າວິດີໂອນະ. ກໍຂອບຄຸນນະຄັບ ຂອບຄຸນທຸກຄົນທີ່ເຂົ້າມາດູ ເຂົ້າມາຊົມບັນຍາກາດທີ່ນີ້ນະຄັບ. ຕ້ອງບອກວ່າເປັນອັນດັບໜຶ່ງຂອງ ສປປ ລາວເລີຍ. ຖ້າຜ່ານໄປຜ່ານມາກໍແວະມາທ່ຽວກັນ. ທ່ຽວທີ່ລາວນີ້ມີທີ່ທ່ຽວຫຼາຍທີ່ເລີຍ ແຖວໆນີ້. ແມ່ນ ຫຼາຍທີ່. ສຳລັບຢູ່ວຽງຈັນກໍຖືວ່າມີຫຼາຍທີ່ ຄັບ ຫຼາຍທີ່ທ່ຽວ. ສ່ວນຫຼາຍກໍຈະເປັນວັດ ພະທາດຫຼວງວຽງຈັນ ປະຕູໄຊ ຄັບ ເນາະ ວັດຊຽງຄວນ ຈັ່ງຊີ້ນະ ກໍມີ ຄັບ ສະຖານທີ່ຫຼາຍເນາະ. ຄັບ ເລີຍໄປໜ້ອຍກໍມີເມືອງເຟືອງ. ແມ່ນ ເລີຍ ຫ່າງຈາກໄອ້ວຽງຈັນໄປປະມານ 100 ປາຍກິໂລ ກໍມີວັງວຽງ ເມືອງເຟືອງ. ຄັບ ໂດຍ ຖ້າສຳລັບຢາກມາເຈີບັນຍາກາດທຳມະຊາດຈັ່ງຊີ້ ພາພັກຜ່ອນ ກໍແນະນຳເລີຍ ວັງວຽງ ເມືອງເຟືອງ. ໂດຍ ໂອເຄ ກໍຂອບຄຸນນະ ຂອບຄຸນພີ່ລິກິດ ວັນນີ້ພາມາທ່ຽວທີ່ ສປປ ລາວ ແລ້ວກໍໂຕະສະໜຸກໜ້າເລ່ນມາກທີ່ນີ້ ກໍໃຄທີ່ຜ່ານໄປຜ່ານມາກໍເຂົ້າມາແວະທ່ຽວໄດ້ນະຄັບ. ແລ້ວຄລິບໜ້າຈະໄປທີ່ໄຫນກັນ ກໍຝາກກົດໄລກົດຕິດຕາມໄວ້ໃຫ້ດ້ວຍນະຄັບ. ລາທຸກຄົນໄປກ່ອນນະຄັບ. ສະຫວັດດີຄັບ ສະຫວັດດີຄັບ ສະບາຍດີ. ໂອເຄ.